ເວົ້າວ່າສາວລາວຕົວະເກັ່ງ, ຫຼອກເກັ່ງ, ເຈົ້າຊູ້, ກະເລີຍບໍ່ມີແຟນນຳເຂົາຊ້ຳ, ຍ້ອນວ່າເພິ່ນວ່າເຮົາອັນຂີ້ຕົວະ. ກະເລີຍບໍ່ມີໃຜມາຈີບເຮົາ, ກະເລີຍໄດ້ເປັນຄົນໂສດຊ້ຳສາ. ເຮີ້ຍ ນ້ອຍໃຈເດ້ນີ້. ແຕ່ລະຄອມເມັນແໝ ໄມ່ກ້າຈີບຫຼອກຄັບສາວລາວ, ສາວລາວເຈົ້າຊູ້ຄັບ ຫຼາຍໃຈ. ຫຼອກເກັ່ງ, ຫຼອກເອົາເງິນເກັ່ງ. ເຮີ້ຍ ເຈົ້າຂອງເຕັມໃຈໃຫ້ເຂົາ ລະຫາວ່າເຂົາຫຼອກອີກເດ້. ທັງໆທີ່ເງິນຢູ່ໃນບັນຊີເຈົ້າຂອງແໝ ແລ້ວມາບອກວ່າສາວລາວຫຼອກເອົາເງິນ. ຖ້າຄຸນໄມ່ເຕັມໃຈໃຫ້ ແລ້ວເງິນຈະອອກຈາກບັນຊີຄຸນໄດ້ຍັງໄງຈ໊ະ? ມີພຽງແຄ່ຄຸນເທົ່ານັ້ນທີ່ສາມາດໂອນໃນບັນຊີຕົວເອງໄດ້. ແມ່ນກໍເຈົ້າ. ບໍ່ວ່າທີ່ທຸກຄົນຈະ ຄືຫຼາຍໆຄົນ ບ່າວໄທຫຼາຍໆຄົນກໍແບບວ່າເຄີຍລົມສາວລາວຫັ້ນນະ ແລ້ວກໍແບບອົກຫັກ ວ່າສາວລາວຖິ້ມຈັ່ງຊັ້ນແນວນີ້ ແລ້ວກໍພໍເລີກລາກັນໄປ ແລ້ວກໍໃສ່ຮ້າຍສາວລາວວ່າສາວລາວເຈົ້າຊູ້, ສາວລາວຖິ້ມ, ອົກຫັກຈາກສາວລາວ. ເລື່ອງນີ້ກໍບໍ່ຮູ້ເລີຍເດີ, ຈັກແມ່ນໃຜຖິ້ມໃຜກໍບໍ່ຮູ້. ວ່າເຂົາຕົວະ, ຈັກຕົວເອງຕົວະເຂົາກໍບໍ່ຈັກ. ບາງເທື່ອສ່ວນຫຼາຍຄົນມີເມຍຢູ່ແລ້ວຍັງໄປຕົວະສາວລາວ. ແນວນັ້ນກໍມີໃດ໋. ຢ່າມາໃສ່ຮ້າຍສາວລາວແມ້, ແບບແຍກແຍະແດ່ຈັກໜ້ອຍຫັ້ນນະ. ສາວລາວແຕ່ລະຄົນກໍບໍ່ຄືກັນເດ້, ຜູ້ບ່າວໄທແຕ່ລະຄົນກໍບໍ່ຄືກັນ. ມີທັງຄົນດີແລ້ວກໍຄົນບໍ່ດີ. ເຮົາກໍເລີຍໄດ້ຮັບເຄາະເປັນໂສດດົນໆໄປເລີຍ. ຂໍ້ຫາສາວລາວຕົວະເກັ່ງ.